ሰላመትና ትከበቶ ትረይም ወቅሩብ እንደ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም። ወክማ ልሙድ ሰልፍ ለዐባይ ርእሱም። ወራታት ሐፊር ናይ በዲር ሚነት አዱሊስ ልተላሌ። እት ሙዴርየት እምነ ሐይሊ መሽሩዕ ማይ ደሐረ። ዲብ ዙር ሩዋንዳ ሄኖክ ምሉእብርሃን አወላይ ፈግራ። እስራኤል ለትበንዮ መሕደሮ መቃወመት ሳድፉ። ሐርብ ዩክሬን እብ አሜሪካ ክም ልትራየም ትሸርሐ። ሕርያን ረአሰት ናይጄርያ መሻክል አምን ክምሰል ቡ ተአመረ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ እብ መዓወነት ኤረትርይን ወኢጣልይን ሰብ መቅደረት ናይ በዲር ሚነት አዱሊስ ገብእ ለሀላ ወራታት ሐፊር አሳር ገንሐት። ለሸቅል መርሕ ለሀላ ዶክተር ጸጋይ መዲን፣ እተ አባካት እብ ዓመት ዲብ ንቃጥ ስስ ወሰለስ ህዬ እብ ፍንቲት ለሀላ ወራታት ሐፊር ወልትረከብ ለሀላ አሳር ሐዲስ ወናይላ መጽእ ወክድ በራምጃት እበ ከስስ ተውዴሕ ሀባ። ለአካን ፍንገ ክልኦት መሓዝ ዐባይ ሰበት ህሌት፣ ምን ብቆት ውሒዝ እግል ትትሐፈዝ፣ ሰዳይት እዳረት እግል ኢትትፈንተዮም ዶክተር ጸጋይ እብ ተውሳክ አትፋቀደ። አሰይደ አስመረት እብ ጀህታ፣ አህምየት ናይላ ልሰርገል ለሀላ ሸቅል ወልትረከብ ለሀላ አሳር እንደ ዘክረት፣ እዳረት አቅሊም ምና ለልጠለብ እግል ተአትምም መዳለያ አከደት። እት ሰነት 2011 ለአንበተ መሽሩዕ ሐፊር አዱሊስ ዮም ዓመት እበ ፋይሐየት ገበይ ልሰርገል ክምሰል ሀላመ ተአመረ። እብ መዓወነት ሸዐብ ወሕኩመት እብ ዝያድ 2.2 ሚልዮን ናቅፋ ለዳለ መሽሩዕ ማይ ማእዶ ሙዴርየት እምነ ሐይሊ ዲብ ዮም 18 ፌብራይር ደሐረ። እተ ዓደት መስኡል ፈርዕ ማይ አቅሊም ግብለት አሰይድ ክብሮም ምስግና፣ ለመሽሩዕ 52 ምእታይት እብ ሕኩመት ወ48 ምእታይት ህዬ ሸዐብ ለአፍገረዩ ማል እቡ ክምሰል ፈግረ ሸርሐ። ለእብ ጣቀት ጸሓይ ለሸቀ መሽሩዕ 250 በርሚል ለጸብጥ ባስከት፣ ሰለስ መርከዝ ተውዜዕ፣ ዲብ መድረሰት ለአታ ከጥ ክምሰል ከምክም ሐበረ። አንፋር ልጅነት ማይ ደገጊት አሰይድ አረፋይነ አብርሃ እብ ጀህቱ፣ ለመሽሩዕ ክዳማት ማይ ስካን ክም አድመነ እንደ ሐበረ፣ ሸዐብ እብ ደገጊት እንደ ትነዘመ ወድያ ለሀለ ኬዋ እግል መንፈዓቱ ክምሰልታ እንደ ፈሀመ፣ እበ ትወቀለት እግል አተላልያ ትፋነ። ሕድ እበ ሸብህ ስካን ቤት ማርያ ማሎም ወነሐሮም እንደ አትመቃርሐው ዔላ ክምሰል ሐፍረው ወሕኩመት እብ እደ ለሸቄ መሀምበክ ክምሰል ወዴት እግሎም ለሐበረ ፈርዕ ማይ አቅሊም ግብለት ለሸቅል እት ደረጀት ተሚም ክምሰል በጽሐ ወደሐ። እት ሙዴርየት ስነይ ዲብ ሐልፋ ሰለስ ሰነት እብ ኬዋ ሸዐብ፣ ጄሽ፣ ደረሳ ለትሸተላ ዝያድ 12380 ዕጨይ ዲብ ደረጀት ሰኔት ክምሰል ሀላ ሰብ ምህነት ሐርስ ዲባ ሙዴርየት ሐበረው። በዐል መቅደረት ሸትል ሻብ ዐብዱ እስማዒል ዲብ ሀበየ ሐብሬ፣ ለሸትል ዋልዋል፣ ቅስላ፣ ኒም ወብዕድ ክምሰል ከምክም፣ ናይ በቂል በክቱ ሄን ምስል መትመዳድ ወቅያስ ዝላም ወደማነት ማይ እተ ክምሰልሁመ ጅንስ ትርበት ወሓለት ክምሰል ገይሽ ሸርሐ። ሸቲል ሌጠ እንዴ ገብእ መታብዓት ወመርዒት ክምሰል ለአትሐዜ እንደ አትፋቀደ ሄን፣ ዴሽ ዲብ መዐሳክሩ ለወዲ ወራታት ሸትል ወመርዒት ሐመደ። ሻብ ዐብዱ ደንጎባ መርከዝ ሸትል እግል ልትአሰስ ዲብ እዳረት ደዋይሕ ዐድ ዕመር ወብዕድ ድዋራት እብ ሰበብ ሕዳን ማይ ወሐፋነት ለሐርር ለሀለ ሸትል ሕስር እግል ልትሀየቡ፣ ለበቅለ ዕጨይ ህዬ ንዋይ እግል ኢልብልዑ ወእግል ኢልትናቀል መታብዓት እግል ልግበእ እግሉ አትፋቀደ። ሙደራእ ምዴርየት ዐዲ ኻላ ወሰገነይቲ፣ ዲብ ሰነት 2022 እብ መዓወነት ሸዐብ ወመአሰሳት ሕኩመት ወጀብህት ለትሰርገላ በራምጃት ዐማር ለጌምም ህድግ ገብአ። ዲብ ዮም 10 ፈብራይር እት ሙዴርየት ዐዲ ኻላ እተ ገብአ እጅትማዕ፣ ሙዲር ለሙዴርየት አሰይድ ዐንደ መስቀል አድሐኖም፣ መሕገዝ ማይ መዲነት ዐዲ ኻላ፣ ብንየት መድረሰት ክሳድ ዒቃ፣ ሰርገል መዕያ ለአሳሰ ነዳፈት ድዋር ዲብ ስስ ደገጊት፣ አስነዮት ገበይ ዐዲ ኻላ ወሕፍዝ ማይ ወትርበት ምነ ሰኒ ለትሰርገላ ክምሰልቶም ሐበረ። እምበል እሊ ሸዐብ እብ መባደረቱ እበ ነዘመየ ኬዋ ናይ 3617 ዔላ ሹሀዳ ወግዱዓም እክል ክምሰል ተዐጨደ አብርሀ። መሽተርከት እብ ጀሀቶም መሕገዝ ማይ ለበን ደገጊት ሕስር እግል ልትሀየበን፣ ገበይ ዳዕሮ ኩንዓት እብ ሰዳይት ማሽኔሪ እግል ትስኔ፣ ተውዘዕ አራዲ ሰከን ዲብ አጊዳት እግል ልሽፈግ ለልብል ወብዕድ አረይ ረአይ ቀደመው። ሐድ እባ ሸብህ ሙዲር ሙዴርየት ሰገነይቲ አሰይድ ዐብደልቃድር ሓጅ ዐሊ ምስል ሸዐብ 18 እዳረት ደዋይሕ ዲብ ወዴ ህድግ ለሰርገላ በራምጃት ዐማር መካስቡ ወመጋድዕቱ ለከስስ ተውድሕ ፋይሕ ሀበ። ዲብ ህድግ በራምጃት መዳፈዓት እግል ልደቀብ ሸዐብ ዝያድ 1.2 ሚልዮን ናቅፋ ወዝያድ 889 አልፍ ናቅፋ ለልትዋገም ሰዳይት መዋት ክምሰል ወዴ ተሐበረ። እት ሙዴርየት ሐልሐል ምን ሐልሐል እስክ ገበይ አለቡ ለትነሰእ ዲብ ሐረከት ግምጪት ለዐለት ገበይ እብ ኬዋ ሰኔት ወፋይሐት። ለአወድግ ለበዝሐ እተ 18 ኪሎ ሜትር ለሪማ ገበይ ድራሰት ሐዳስ እንደ ገብአት እተ፣ ዲብ 5 ኪሎ ሜትር ክም ነቅሰት ወአትሳናይ ክምሰል ገብአት እተ መስኡል እዳረት ደዋይሕ ገበይ አለቡ አሰይድ ዐብደላ ዑስማን ሐበረ። እተ ምን ወርሕ ኦክቶበር ሰነት 2022 ለአንበተት ኬዋ፣ ክል አምዕል 310 ነሐር አዳም ዲብ ሻርክ ለሸቅል ክምሰል ሰርገለዩመ አፍሀመ። እዳረት ደዋይሕ ገበይ አለቡ ምን መርከዝ እዳረት ሙዴርየት ሐልሐል ሽንኪት ወእግል መዋሰላት ግምጪት ሰበት ተ፣ ምን ክዳማት ብዙሕ ሕርምት ክምሰል ጸንሐት ለሐበረው መሽተርከት፣ እበ ነሰአው መባደረት ደማን ለበ ገበይ ሻቅያም ክምሰል ህለው ወመሕገዝ አምቡላንስ ሐል እግል ልግበእ እግሎም ትፋነው። ምን ሰማን እዳረት ደዋይሕ ሙዴርየት ሐልሐል ላተ እዳረት ደዋይሕ ገበይ አለቡ ምን ሽብህ መዲነት ሐልሐል ዲብ እንክር ቅብለት ምውዳቅ ጸሓይ ትትረከብ። መሕበር ወጠኒ ጸማይም ፈርዕ አቅሊም ዐንሰባ መደት ስስ ወርሕ ህግየ አሻይር ለአድረሰዮም 33 አንሳት ለብእቶም 54 ሸባባት ዲብ ዮም 16 ፌብራይር እት መዲነት ከረን አድሐረ። እተ ዐደት መስኡል ለፈርዕ ሙደርስ ደጀን ዘርእጋብር እተ አስመዐ ከሊመት፣ ሀደፍ ወአህምየት ናይለ ተእሂል እንደ አብርሃ፣ ውዛረት ተዕሊም አድረሶት ህግየ አሻይር እት ሕሳብ ለአታ በራምጃት ሰርግል ክምሰል ህሌት፣ ዲብ መንብታይት ክሉብ ለጸንሐ ምህሮ አስክ ምግባይት ደረጀት መትወቃሉ ሄኒ ተአምርታ ናዩ ክምሰል ትሸርሐ። ርኢስ መሕበር ጸማይም ኤረትርያ ወልደሚካኤል ስእለ እብ ጀህቱ፣ ዲብ አቅሊም ዐንሰበ እብ ሕስር ፍንቱይ ልትሸቀብ ወለሀለ አድረሶት ህግየ አሻይር፣ እግል ሸቃለ ሕኩመት ወደረሳ ለልትሐመድ ክምሰልቱ እንደ ሐበረ፣ እብ ምራዶም ለለአደርሶ ወለደርሶ ሐመደ። መስኡል ፈርዕ ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል ህዬ፣ ዲብ ጠወሮት ህግየ አሻይር ሸቁ ለህለው ሙደርሲን፣ እግል ዝያድ ፍገሪት ሽቅል አርድየት እግል ትጥፋሕ እግሎም ተሐሰበ። እት ደንጎባ እብ ህግየ አሻይር ለዳላ በራምጃት ፈን ትቀደመ። አድረሶት ህግየ አሻይር ዲብ መካትብ፣ መአሰሳት ክዳማት እጅትማዕየት ወዐዳጋ ጸማይም ለሳድፍ ናይ መፋሀመት መሻክል እግል ልቅለል ዶር ዐቢ ቡ። ፈርዕ መሕበር ወጠኒ ጸማይም አቅሊም ዐንሰባ ዲብ ሙዴርያት ሐጋት ከረን ኩልየት ሐርስ ሐመልማሎ እብ ዓመት ሐድ 320 ደረሳ ወሸቃለ ሕኩመት ድሩስ ሀላ። መጎጎ አድሐነት ዲብ አንቀሶት ቀራብ ዕጨይ ወከሳር ማል ዶር ሰበት በ፣ መጅተማዕ እሊ መሳልሕ እሊ እንደ ፈህመ፣ እብ ፋይሕ እግል ልትነፈዕ እባ ቅስም ሐርስ ወአርድ አቅሊም ምግብ ትላከ። መስኡለት ውሕደት ተድቢር ቤት አሰይዳ ጽገወይኒ የዕብዮ እግል ኤሪና ተሀበት ሐብሬ፣ ለውሕደት ምን ሰነት 2000 አስክ ሰነት 2022 ዲብ ሙዴርያት ሐድ 55 አልፍ መጎጎ አድሐነት እግል ትሽቀ ምነ አፍገረቱ ስታት 89 ምእታይት ክምሰል ሰርገላ ሸርሐት። ለውሕደት እምበል እሊማ፣ ምን ሰነት 1995 አስክ 2002፣ ዲብ ሙነት ወአግቡይ ሙነት ዓኢላት እንደ ረከዘት፣ እግል 1824 ዓኢለት ዝያድ 46 አስል ሰወሲት ክምሰል ሀበት እንደ ዘክረት፣ እብ ሰበብ ለሳደፈ ሕማማት ሰራይር ለበራምጅ ክምሰል ተዐንቀፋ፣ እትሊ ወክድ እሊ እብ ፈርዕ ርዝቅ ንዋይ ለአተላለ ክምሰል ሀላመ አፍሀመት። እምበል እሊ፣ እግል 150 ዲብ ሐን ከዛን ወራታት ሐርስ እግል ለአሰርግለ አንሳት 30 ሞተር እንደ ሀባ፣ ዲብ አጥፍሖት መናበረተን ሰዳይት ክምሰል ወዴ፣ እግል ዝያድ 15 አልፍ አንሳት ተእሂል ክም ሀበት፣ እግል 141 አንሳት ሐድ 600 ረአስ ምን ዐጣል ወአባግዕ ክም ወዘዐት አትአመረት። እት ደንጎባ አሰይዳ ጽገወይኒ እግል ልሰርገል በራምጃት ሸቅየት መጎጎ አድሐነት ናይላ ለለአደርሳ ተእሂል ወሰዳይት ማል ለወደው ሰብ ሽርከት ሽቅል ሐመደት። ዲብ 15ይት ዙር ሩዋንዳ ምስል ናይ ኢጣልያ ናይ ግሪን ፕሮጀክት ሻርክ ለሀለ ኤሪትሪ ሄኖክ ምሉእብርሃን ዮም እተ ገብአት ሳልሳይት መርሐለት አወላይ ፈግረ። እሊ 199.5 ኪሎ ሜትር ለገልበበት ብድራ ሄኖክ ዲብ ቅድረቱ ወበቃዐቱ ለአርአተ ናይ ደንጎባ ብድራ፣ ኩሎም ምስሉ ለትባደረው አንፋር ፈሪቅ ወጠን ወአንድየት እንደ በድራ፣ ዲበ ሐልፈያ ክልኤ መርሐለት ለሰጀለ ዐውቴ ዝያድ ወቀለያ። ሄኖክ ምሉብርሃን ዲብ አወላይት መርሐለት ሳልሳይ፣ ዲብ ካልኣይት መርሐለት ካልኣይ ክምሰል ፈግረ ልትዘከር። እብሊ ሄነ ሄኖክ ምሉብርሃን ፌለንየት ቢጪ እተ ትገብእ ብድራ አወላይ እንደ ፈግራ፣ ፈጅር እተ ትገብእ ራብዓይት መርሐለት ፍሌንየት ቢጪ እንደ ለብሳ እግል ልትባደር ቱ። ሓይሳም መተቅብለትና ሐቆ እለ መትዓደይት ህይ አኽባር ካርጅ። ምጅልስ አምን መነዘመት ምጅልስ ቅራን፣ እስራኤል ዲብ ግንራሪብ ምውዳቅ ጸሓይ ተአተላልዩ ለህሌት ምን ቃኑን በረ ላቱ አፊሖት መሕድሮ ያሁድ ሰቃ። ለምጅልስ ዲብ ዮም 20 ፌብራይር ዲበ ወደያ ጀልሰት፣ እስራኤል ትወድዮ ለህሌት ብንየት መሕድሮ ያሁድ እት ዐመልየት ሰላም መታክል ገብእ ክምሰል ሀላ ሸርሐ። ድድ ሰላም ላቱ በንበን ለልትነሰእ ምስዳራት ክም ልትቃወም ለሸርሐ ምጅልስ አምን፣ አፊሖት ወብና መሕደሮ እብ ሒለት አርድ ፍልስጢን ጸቢጥ ወለትበና ቃኑኒ ክም ገብእ ወዲ፣ እተ ክምሰልሁመ ደማር አብያት ወሸዕተሮት ሰብ ደሐን ፍልስጢንይን ሕርያን አሰሶት ክለ ለደውለት ለልትዓዴ ክምሰልቱ እንደ ሸርሐ ሰቀዩ። ሕኩመት እስራኤል ዲብ ግንራሪብ ምውዳቅ ጸሓይ ለትበና ሰዕ ሐዲስ መሕደሮ ዲብ ሐልፈት ሳምን እጃዘት እግል ልትሀየብ ሐቆ ለሓለፈቱ ቀራር ቱ መጅልስ አምን ሰቅቆ ለሀላ። እብ አሜሪካ ለልትመረሕ ሕልፍ ቅብለት አትላንቲክ በህለት ኔቶ፣ ሐርብ ዩክሬን እግል ልፍየሕ ወልትረየም ከድም ክምሰል ሀላ ርኢስ ሩስያ ቭላድሚር ፑቲን ሸርሐ። ርኢስ ፑቲን ዮም 21 ፌብራይር እግል አንፋር ምጅልስ ዐዱ እተ አስመዐ ከሊመት ቱ እለ ሸክወት ለቀደመ። ድወል ምውዳቅ ጸሓይ ሐርብ ዩክሬን እድንያይ ሸክል እግል ለአጽብጣሁ ከድማ ክም ሀለያ፣ ዐዱ ህዬ ምስሉ ለገይስ በሊስ እግል ተሀብቱ ዱሊት ክምሰል ተ አፍሀመ። እግል አብረኮት ሩስያ ፊራሮ ዐስከርየት ፋሽለት ለአትበገሰያ ድወል ምውዳቅ ጸሓይ፣ ሕልመን እግል ለሐቅቃ ገበይ በዳ ልተበዕ ሀለያ ለቤላ ርኢስ ፑቲን፣ ተአምርተ ፈሸለን እርሃብይን ሴድየት ንዛም ናዚ ለእሌልያ ዲብ ሐበረያ ወደሐ። ርኢስ ፑቲን ዲብ ሸርሕ ናይ እቅትሳድ ሩስያ፣ እብ መንዕ ምውዳቅ ጸሓይ እግል ለሐውን ለዐለ ሕልም ክም ፈሽላ እንደ አከዳ፣ እትሊ ወክድ እለ እቅትሳድ ሩስያ ዲበ ለሔሰት ሓለት ክምሰል ሀላመ አከዳ። እሊ ክእነ ዲብ እንቱ፣ እትሓድ ኤሮጳ ዲብ ሩስያ ቅሩር ለሀለ መኔዕ እብ ሰነት ክምሰል መደዩ፣ ምናተ መፈወድየት ኤሮጳ ዲብ ሩስያ ዝያድ መኔዕ እግል ትቀርር ቃድረት ክም ህሌት ልትሀደግ። እት ደንጎባ ናይ እለ ሳምን እግል ልግበእ ኢቱን ለሀለ ሕርያን ረአሰት ናይጄርያ፣ ተሐዲ አምን ትሩድ እግል ልሳድፍ ክምሰል ቀድር፣ መፈወድየት ሕርያን ለዐድ እብ ድግማን ሐበረት። ለመፈወድየት እለ ለሸርሐት፣ ዲብ ዮም 20 ፌብራይር እበ ገብአ ህጁም እርሃብ፣ እግል አድመኖት አምን ለሕርያን ምነ ትፈረረው አንፋር ፖሊስ ምን ልውሕዶ 10 ነፈር ሐቆ ለትቀተለው ቱ። ለዲብ ግብለት ናይጄርያ ለገብእ ህጁም፣ ለሕርያን እግል ለዐንቅፍ ምነ ገብእ ወራታት ክምሰልቱ መፈወድየት ሕርያን ናይጄርያ ተሐሜ። ዲብ ሐልፈ አምዔላትማ፣ ዲብ ለትፈናተ አድዋራት ናይጄርያ እበ ገብአ ህጁማት ብዝሓም አንፋር ክምሰል ሞተው ቱ ለልትሸረሕ። መፈወድየት ሕርያን ናይጄርያ መሻክል አምን ለሕርያት ተሐዲ እግል ልግበእ ቱ ክምሰል ቀድር፣ ምነ ሐልፈ አውርሐት ዲብ ተሐብር ጸንሐት ተ። አርእስ አኽባር እብ ድግማን። ወራታት ሐፊር ናይ በዲር ሚነት አዱሊስ ልተላሌ። እት ሙዴርየት እምነ ሐይሊ መሽሩዕ ማይ ደሐራ። ዲብ ዱር ሩዋንዳ ሄኖክ ሙሉብርሃን አወላይ ፈግራ። እስራኤል ለትበንዮ መሕደሮ ያሁድ ሙቃወመት ሳድፉ። ሐርብ ዩክሬን በአሜሪካ ልትረየም ክምሰል ሀላ ትሸርሐ። ሕርያን ረአሰት ናይጄርያ መሻክል አምን ክምሰል ቡ ተአመረ። ሓይሳም መተቅብለትና አኽባር እብ ዓመት እትለ አቱማም ህሌና ወምስላ ታርፍ ለሀላ በራምጃትና ንሓድገኩም ወሽክረን።